ອຸ໋ງອິງ ມາຮັບເຊີນສາວນ້ອຍລຳເພີນໂຊທັງທີ ແມ່ນຸດຕ້ອງຮ້ອງຂໍແບບນີ້. ແມ່ນຸດຂໍຫຍັງຫຼ້ານ້ອຍອຸ໋ງອິງ? ກ່ອນອື່ນຂໍກ່າວຄຳວ່າສະຫວັດດີຄັບຜົມ. ສະຫວັດດີພີ່ນ້ອງຄັບ ປ້ອງປາຍມິດໝໍແຄນ ແຟນໝໍລຳຄັບ ຍິນດີຕ້ອນຮັບເຂົ້າສູ່ຊ່ອງໄທຊີເກດແຊນແນວ. ເປັນຈັ່ງໃດແດ່ນໍຄັບ ມື້ຄືນໃຜໄດ້ໄປເບິ່ງ ໃຜໄດ້ໄປແຍງຄັບ ເຍືອງປ້ຳ ປຕທ ສາມພ້າວ ຫຼືວ່າບ້ານໜອງລີຫູ ອຸດອນທານີ. ຫຼ້ານ້ອຍອຸ໋ງອິງພ້ອມເຫຼົ່າພະເອກນາງເອກມາຮັບເຊີນບົນເວທີສາວນ້ອຍລຳເພີນໂຊ. ອຸ໋ງອິງເອົາຢູ່ ຈັດໃຫ້ບົດເພງທີ່ຖືກຕາຕ້ອງໃຈມິດໝໍແຄນແຟນໝໍລຳແນ່ນອນຄັບພີ່ນ້ອງ. ທາງດ້ານຊໍນຸດຄັບ ຫຼືວ່າແມ່ນຸດ ອົດບໍ່ລົນທົນບໍ່ໄຫວຄັບ ສຳລັບງານຂອງສາວນ້ອຍລຳເພີນໂຊ. ເຖິງຂະໜາດໄດ້ຮ້ອງຂໍ ແລະ ໂພສອອກມາແບບນີ້ຄັບພີ່ນ້ອງ ສາວນ້ອຍລຳເພີນໂຊ ຂໍໃຫ້ເຈົ້າພາບໂທຈ້າງລົວໆເດີ ອຸ໋ງອິງ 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 ອຸ໋ງອິງ. ຂະໜາດແມ່ນຸດ ຫຼືວ່າຊໍນຸດຍັງໃຊ້ຄາຖາຫຼ້ານ້ອຍອຸ໋ງອິງຄັບ. ພ້ອມກັບຖ່າຍຮູບກັບລູກສາວ ຊຸດໃໝ່ ຊຸດໃໝ່ລູກສາວ ຊຸດສີແດງ ແຮງລິດ ພິຊິດແຟນຄລັບ FC ມາກມາຍດ້ານໜ້າເວທີຄັບ ມື້ຄືນນີ້ ຖືກັນວ່າອົບອຸ່ນສຳລັບການຮັບເຊີນບົນເວທີສາວນ້ອຍລຳເພີນໂຊ. ແຟນຄລັບ FC ໃຫ້ການຕ້ອນຮັບຢ່າງອຸ່ນໜາຝາຂ້າງ ເຕັມໜ້າເວທີອາຍະມື້ຄືນນີ້. ບໍ່ໄດ້ເກັບພາບບັນຍາກາດໄປໃຫ້ມິດໝໍແຄນແຟນໝໍລຳໄດ້ເບິ່ງຄັບມື້ຄືນ ເນື່ອງຈາກໂທລະສັບແບັດບໍ່ຢູ່ຄັບ ແບັດເບິດ ໃຊ້ງານກາງເວັນຫຼາຍໂພດ. ອີກຢ່າງຄັບ ພາບຖ່າຍມັນກໍບໍ່ຊັດບໍ່ແຈ້ງເນາະ ເພາະໂທລະສັບກໍບໍ່ໄດ້ລາຄາແພງຄືເພິ່ນນະຄັບ ກໍເລີຍບໍ່ໄດ້ເກັບພາບບັນຍາກາດມາໃຫ້ມິດໝໍແຄນແຟນໝໍລຳໄດ້ເບິ່ງ ກໍໄດ້ນຳພາບນີ້ລະ ພາບຊໍນຸດຫຼ້ານ້ອຍອຸ໋ງອິງນີ້ລະ ມາຖ່າຍຄູ່ກັນ ນຳມາໃຫ້ມິດໝໍແຄນແຟນໝໍລຳໄດ້ເບິ່ງຄັບ. ນີ້ຄືຄວາມຮັກ ນີ້ຄືຄວາມແພງ ນີ້ຄືຄວາມເອັນດູ ສຳລັບຊໍນຸດຫຼ້ານ້ອຍອຸ໋ງອິງ ຖືວ່າເປັນແມ່ທີ່ຮັກລູກ ລູກຮັກແມ່ DNA ຕົງກັນ. ພີ່ນ້ອງລອງໄປເບິ່ງຄັບ ພາບຕອນຫຼ້ານ້ອຍອຸ໋ງອິງນ້ອຍໆຢູ່ນະ ຄືໃຜແດ່? ເບິ່ງຈັ່ງໜຶ່ງຄືລຳແພນ ເບິ່ງຈັ່ງໜຶ່ງຄືລຳເພີນ ເບິ່ງຈັ່ງໜຶ່ງຄືບອສໂຈ. ພີ່ນ້ອງລອງໄປຄົ້ນຫາເບິ່ງເດີຄັບເດີ ບໍ່ໄດ້ເອົາມາຂຶ້ນໃຫ້ພີ່ນ້ອງປ້ອງປາຍໄດ້ເບິ່ງ ລອງໄປເບິ່ງຄັບ ເຮົາຊິເຫັນວ່າຫຼ້ານ້ອຍອຸ໋ງອິງນີ້ ມີລັກສະນະຄ້າຍຄຶງກັນ ເວົ້າງ່າຍໆຄັບ ເກີດໃນສາຍເລືອດດຽວກັນນັ້ນເອງ ເປັນແບບນັ້ນເລີຍ. ສຳລັບຫຼ້ານ້ອຍອຸ໋ງອິງ ຄອບຄົວບອສໂຈ ຂອງຕະກູນນາມວົງສາ ຖືວ່າໄດ້ລູກໄດ້ຫຼານທີ່ພາເຮັງພາປັງ. ເຖິງແມ້ວ່າຊິບໍ່ໄດ້ພົບບໍ່ໄດ້ພໍ້ກັນດົນນານຫຼາຍປີ 15 ປີ 15 ປີກວ່າ ເພາະວ່າມາພົບມາພໍ້ກັນໃນຕອນອາຍຸ 16 ປີກວ່າແລ້ວເນາະພີ່ນ້ອງ. ສຳລັບຫຼ້ານ້ອຍອຸ໋ງອິງ ຄອບຄົວຕະກູນນາມວົງສາ ພໍໄດ້ມາພົບມາພໍ້ເຊື່ອມສຳພັນກັນເຂົ້າ ບຸນນຳພາ ວາດສະໜານຳສົ່ງ ໃຫ້ມາພົບມາພໍ້ ແລະ ມາເກື້ອມາກູນກັນ ເຮັດໃຫ້ ສາວນ້ອຍເພັດບ້ານແພງ ແລະກໍກໍ່ເກີດກຳເນີດສາວນ້ອຍລຳເພີນໂຊຂຶ້ນມາ ປະຕິເສດບໍ່ໄດ້ຄັບ ສ່ວນໜຶ່ງນັ້ນຄືຊື່ສຽງຂອງສາວນ້ອຍເພັດບ້ານແພງ ທີ່ມີສິນລະປິນແຖວໜ້າຂອງເມືອງໄທ ນັ້ນກໍຄືຫຼ້ານ້ອຍອ๋ຸງອິງ ຊຸບຕາໝໍລຳໂຕນ້ອຍ ທີ່ມາຢຽບຍ່າງຢູ່ບົນເວທີສາວນ້ອຍເພັດບ້ານແພງ ເຮັດໃຫ້ FC ແຟນຄລັບ ມິດໝໍແຄນ ແຟນໝໍລຳໄດ້ເບິ່ງໄດ້ແຍງ ແລະກໍເຂົ້າມາສະໜັບສະໜູນກັນຢ່າງລົ້ນຫຼາມ. ກ່ອນໜ້າທີ່ຫຼ້ານ້ອຍອ๋ຸງອິງເຂົ້າມາຄັບ ຜູ້ຕິດຕາມສາວນ້ອຍເພັດບ້ານແພງນີ້ຢູ່ລ້ານກວ່າ ພໍແຕ່ຫຼ້ານ້ອຍອ๋ຸງອິງເຂົ້າມາສັງກັດເພີ່ມຂຶ້ນມາຄັບ ເປັນເທົ່າທະວີ. ຖືວ່າເປັນບຸນນຳພາ ວາດສະໜານຳສົ່ງ ທຸກຢ່າງໄມ່ໃຊ່ເລື່ອງບັງເອີນ ແຕ່ມັນມີເຫດ ມັນມີປັດໄຈ ທີ່ເຮັດໃຫ້ຫຼ້ານ້ອຍອ๋ຸງອິງໄດ້ມາພົບມາພໍ້ ຕາມທີ່ພີ່ນ້ອງໄດ້ຮູ້ ຕາມທີ່ພີ່ນ້ອງໄດ້ເຫັນນັ້ນລະຄັບ. ຫຼ້ານ້ອຍອຸ໋ງອິງໄປສະໝັກນີ້ຫຼາກຫຼາຍຄະນະຄັບ. ບາງຄະນະຕອບຕົກລົງ ບາງຄະນະຕອບປະຕິເສດ ເນື່ອງຈາກຮູບຮ່າງລັກສະນະຂອງຫຼ້ານ້ອຍອຸ໋ງອິງຄັບ ອາຍຸປະກອບໄປອີກນຳ. ນັ້ນຄືວາດສະໜາບຸນນຳພາບໍ່ໄດ້ໄປຈ່ອງກັນ ກໍເລີຍເຮັດໃຫ້ຫຼ້ານ້ອຍອຸ໋ງອິງຕ້ອງຫຍັງຄັບ? ຕ້ອງມາສະໝັກທາງສາວນ້ອຍເພັດບ້ານແພງ ແລະປະຈວບວັນເວລາມັນມາແມັດກັນພໍດີ. ເວົ້າງ່າຍໆຄັບ ວັນເວລາເປັນຕົວຈັດສັນສິ່ງທີ່ດີສະເໝີ. ຈັ່ງໄດ້ມາພົບປະມິດໝໍແຄນແຟນໝໍລຳ ນະປັດຈຸບັນ ທີ່ເປັນທີ່ຮູ້ຈັກ. ມື້ແລງຄັບ ຢ່າລືມຢ່າພາດໄປພົບໄປພໍ້ຫຼ້ານ້ອຍອຸ໋ງອິງ ທາງດ້ານອຳເພີກັນທະລະວິໄຊ ຈັງຫວັດມະຫາສາລະຄາມ. ສາວນ້ອຍເພັດບ້ານແພງ ເຕັມວົງເຕັມຄະນະຄັບ ທາງບ້ານເລົ່າເນາະ ອຳເພີກັນທະລະວິໄຊ ຈັງຫວັດມະຫາສາລະຄາມ. ໄປເບິ່ງໄປແຍງຄັບ ໄປໃຫ້ກຳລັງໃຈຫຼ້ານ້ອຍອຸ໋ງອິງ ພ້ອມທີມງານຊາວຄະນະສາວນ້ອຍເພັດບ້ານແພງ ເຕັມວົງຄັບ ເຕັມຮູບແບບ. ຂອບຄຸນພີ່ນ້ອງເດີຄັບເດີ ທີ່ເຂົ້າມາເບິ່ງ ຂອບຄຸນພີ່ນ້ອງທີ່ໄດ້ເຂົ້າມາແຍງຊ່ອງໄທສີເກດ Channel. ຄລິບນີ້ຝາກຕ້ອນເອົາໄວ້ແຕ່ພຽງສ່ຳນີ້ຄັບ ຢູ່ດີມີແຮງ ພໍ້ກັນຄລິບໜ້າ. ສະບາຍດີຄັບຜົມ.